ሐደርኩም ቃድረት ሰላመትና ትብጽሐኩም መተቅብለት ተለፍዝዮን ኤርትርያ። አዜ ሰዓት 8 ጋብእ እላ፣ ከናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ቀደም አክባር ዲብ ንትዐዴ ሐብሬ እግል ተህሌ እግልናቱ። እት አግደ ሽኡን ከርስ ለረከዘት ካልኢት ወናይ ደንጎባ ክፈል መቃበለት ሐይስ ርኢስ ኢሳያስ አፍወርቂ ምስል ዔማት አክባር ዐድና፣ ፈጅር አርበዕ 23 ጁላይ ሰዓት 8 ምሴ እብ ተለፍዝዮን ኤርትርያ ወክርን ገቢል ኤርትርያ ሙባሽር እግል ትትቀደም ክም ተ ተሐብር ውዛረት እዕላም። ምን እንዴ አትሌና አዜ አክባር እግል ንቀድም ቱ፣ ከከማ አዩዱ በረስ አክባር እግል ነአስተብዴ። ዲብ ሙዴርየት መንደፈራ ወማይ ምነ ወራታት ተዕሊም ጌመማ። እት አቅሊም ጋሽ በርካ ፊራሮ ደረሰ ዐማር ወራታት ሕሙድ ልትሰርገል ህላ። እት ማይ ሓባር እግል ሐረስቶት ተእሂል አዳለዮት ቀፈ ንህብ ተህየባ። ምን አክባር ካርጅየ፣ ዲብ ቀዘ 25 ደውለት እስራኤል ህጁማት እግል ተአብጥር ትላከያ። ኢራን እተ መጽእ ሳምን እብ ክሱስ በርናምጅ ነወዊ እት ህድግ ከም ተአቴ ሸርሐት። ወሕኩመት ብሪጣንያ ምስል መጃል ብትሮል ሩስያ ለልትጻበጥ መነዕ ሐዲስ እቱ ሳደቀት። አርእስ አክባር ታብዕ ጸናሕኩም። ዲብ ተፋሲል አክባር እግል ንትዐዴ፣ ሙዴርየት ማይ ምኔ ወመንደፈራ መጥመጦርላ እት ብንየት ተሕትየት ወአላት ለገብእ ፊራሮ በቃዐት አካድምየት ደረሳ እግል ትደቀብ እብ መሰባል እግል ልትከደም ከምሰል ወጅብ መዳርስ ተዕሊም እተ ወደያሁ ጌማም እቱ ትሸርሐ። መስኡለት መአሰሰት ተዕሊም እተ ሙዴርየት መንደፈራ መምህር ብላሌ አርአያ እተ እግሉ ቀደመት ተቅሪር፣ ቅያስ ነጃሕ እት ኩሉ መጃላት እብ ምግባይ ጌማም 87 ምእታይት ከምሰል ዐላ፣ ምስለ ቀደሚሀ ለዐለት ሰነት እት ልትርኤ ዐቦት ከምሰል ሰጀላ እብ ዓላብ እንደ አትሌት ወደሐት። ፍገሪት ደረሳ እብ ዋጅብ እንደ ትጌመመት እግል አትሓያስ እተ ገብእ ጅሁድ ሙደርሲን እብ ዓመት ሙዲሪን ወምሽርፊን ህዬ እብ ፍንቱይ እብ መትሐሳር እግል ልክደሞ ዲብ ተትፋቅድ መጋድዕ መዳርስ እግል ልርሄ ወእግል ሙደርሲን ለገብአት ሰዳይት ሐመደት። ሕድ ለሸብህ ሙዴርየት ማይ ምኔ እተ ገብአ ጌማም፣ እት ናይ ዶሉ መስኡል ተዕሊም መምህር ባህተ ወልዳይ እተ እግሉ ቀደመ ተቅሪር፣ እት ናይ ዮም ዓመት ድራሰት ቅያስ መሻረከት እት ኩሉ ደረጀት እብ 4 ምእታይት ከምሰል ዜዳ ሐበራ። ቅያስ ነጃሕ እት ኩሉ ደረጀት እብ ጌማም 86 ምእታይት ከምሰል ዐላ እት ሸርሕ ህዬ፣ ደረሰ አወለይት ደረጀት እት ምግባይት ደረጀት ሐቆ ሐልፈው ለልትረአ ድዑፍ እግል ልትነወክ ሙዳርስ እብ መሰባል እግል ልክደማ ትፋቀዳ። መስኡል ፈረዕ ተዕሊም አቅሊም ግብለት መምህር ሀብተዝጊ ኪዳነ እብ ተረቱ፣ ሙደርሲን መስኡልየቶም እብ ከማላ እት ፍዕል እንዴ ተርጀመው፣ ዋልዴን ህዬ እግል አጀኒቶም እግል ልታብዖ ወእግል ለአትናይትዎም ትላካ። እት ሙዴርየት መንደፈራ 35፣ እት ማይ ምኔ ህዬ 28 መአሰሳት ተዕሊም ህለያ። እት አቅሊም ጋሽ በርካ እብ ፊራሮ ደረሰ ዐማር አግደ እት ሕፍዘት ማይ ወዕጨይ ለረከዘ ወራታት ልሰርገል ህላ። እትሊ ምን ዮም 7 ጁላይ እንደ አንበተ እግል 36 አምዕል ለልተላሌ ፊራሮ ምን 19 ናይ ካልአይት ደረጀት መዳርስ ለትፋገረው ዝያድ 4400 ደረሳይ ሻርኮ ከምሰል ህለው መመቅረሓይ ናይለ ፊራሮ መምህር ሀብቶም ገብረየሱስ ሸርሐ። እብ አሳስላ ፋግር ለሀለ በርናምጅ 220,000 ሸትል እግል ልሸተል፣ ዝያድ 160,000 ሸትል እግል ልሼቀር፣ ከምሰልሁመ አሽርዐት እግል ልሸቀ ወልስኔ፣ እብ ተውሳክ ህዬ 2900 ምትር ሙረበዕ ጽርግያ እግል ትስኔ ከምቱ አፍሀማ። አስክ እላ ለበርናምጅ እት ኩሉ መራክዝ ሰኒ ከምሰል ሰርገላ ለሐበረ ሙደርስ ሀብቶም እብ ተውሳክ ሸርሐ። ሙረብየት ወምኤምረት ሐርስ እብ ተረቶም መሻረከት ለተሀየበዮም ካድም እብ ዋጅብ ሰርግሎ ከምሰል ህለው ሸርሐው። መሻረከት ደረሳ እት ደንጎባ ድዋራቶም እት አክደር እግል ልቀይሮ እተ ገብእ ጅሁድ ምን ሻረከው ሐበን ከምሰል ልሰምዖም እት ሸርሖ ህዬ ለእግሉ ራክባም ለህለው ተጃርብ ሽቁል፣ ዓዳት ወሰዳይት እት ሙስተቅበል አሆታይ ቅወት ለከልቅ ከምቱ አከደው። ፈረዕ ሐርስ አቅሊም ቅብለት በሐር ቀየሕ ምን ዮም 14 አስክ 18 ጁላይ እት ሙዴርየት ዳሕየት ማይ ሐባር እግል መሰል ሰኔት ላቶም ሐረስቶት ተእሂል አዳለዮት ቀፈ ንህብ ነዘመ። ለእብ ፍዕል ወሸርሕ ለተሀየበ ተእሂል እት አግቡይ ሽቅየት ቀፎ ወመካስቡ ለረከዘ ከም ዐላ ለሐበራ ምኤምራይ ተዋብ ንህብ አሰይድ ሕድራይ ፍረዝጊ እተ እግሉ እታ እት ኩል እዳራት ደዋይሕ እግል ልተላሌ ከምቱ ሸርሐ። ተእሂል ለነስአው እብ ተረቶም አህምየት ናይላ እግሉ ረክበው ደርስ እት ሸርሖ፣ እተይ መዓር እንዴ ትረሸደ መናበረቶም እግል ትስኔ ለገብእ ጅህድ እግሉ ሐመደው። እት ሙዴርየት ግንዳዕ ቀደም ክም እላመ፣ እግል 106 ዘመናይ ወ114 ዘመናይ ለኢገብአ ቀፎ ከምሰል ህለ ለሐበረ ምኤምራይ ተዋብ ንህብ አሰይድ የማነ ተከለ፣ ተእሂል ለነስአው አንፋር እግሉ ራክባም ለህለው እብ ፍዕል እግል ለአተልዉ ፋና። መክተብ ሐርስ አቅሊም ቅብለት በሐር ቀየሕ ቀደም እላመ እት እዳረት ደዋዬሕ ማይ ሐባር ምን 8 እስክ 12 ጁላይ እት ተዋብ ደወርህ ወፍገሪቱ እብ ክሱስ እግል 50 አዋልድ አንሳት ተእሂል ንዙም ከምሰል ዐለ ወኪል ኤሪና ሐበረ። እት ሙዴርየት ሃይኮታ ለልትረከቦ ሸቃለ ሕኩመት ወሰብ ርዝቅ ለአትፋገረዎ ማል እግል ዓይላት ሹሀዳ ደግልል ወበአዋልድ አንሳት መራዒት ለትገብእ እግለን ዓይላት መቃርሐ። እብ አሳስላ ሐብሬ፣ እብ ዓመት 50,000 ነቅፋ ምን 12 ሙዴርያት ለትሐረየ ዓይላት ከምሰል ደፍዐ መስኡል ወሕደት ከደማት እጅትማዕየት አሰይድ ተስፋ ተክላይ ሐበረ። መስኡል ወሕደት እዳረት ወማልየት አሰይድ መድሃነ ገብረእዝጋብሄር እብ ተረቱ፣ ለምስዳር ክፈል ናይላ እት ክል እዳራት ደዋዬሕ ትገብእ ለጸንሐ ሰዳይት ከምተ ትሸርሕ መባደረት፣ ለመባደረት ዝያድ ሰዳይት ለልሄርር መዕነት ሰበት በ ብዕዳት መአሰሳት እግል ልተለያሃ ወእብ ገበይ ንዝምት እግል ልክደመ እለ ትወሳ። አስክ እላ ለታብዑ ጸናሕኩም አክባር ቀበት ዐድ ሐቆለ መትዓደይቴ እብ አክባር ካርጅ እግል አቅብለኩም። ነርሕብ ብኩም እብ ድግማን ዲብ አክባር ካርጅ ምን ንትዓደ፣ ብሪጣንያ፣ ፈረንሳ ወአውስትራልያ ወከነዳ ለብእተን 25 ደውለት ምውዳቅ ጸሓይ እስራኤል እት መንጠቀት ቀዘ ትወድዩ ለህሌት ህጁማት እግል ተብጥር ትላከያ። ተቅሪር እግል ሀለ ግናቱ ምን ሓምድ አቡበከር እግል ልትቀደም ቱ። 25 ደውለት እስራኤል እት መንጠቀት ቀዘ ትወድዩ ለህሌት ህጁማተ እግል ተአብጥር ትላከያ። ብሪጣንያ፣ ፈረንሳ፣ አውስትራልያ ወከነዳ ለብእተን 25 ደውላት ምውዳቅ ጸሓይ፣ እስራኤል እት መንጠቀት ቀዘ ትወድዩ ለህሌት ህጁማት እግል ተአብጥር ትላከያ። ለድወል እት ዮም 21 ጁላይ እተ እግሉ አፍገረያ ናይ ሕበር ሸሬሕ፣ ዐዛብ አብርያ እት መንጠቀት ቀዘ ስዱ ክምሰል ሐልፈ እሸረሐ፣ እብ ሸፋግ አብጠሮት ዘብጥ እግል ልግበእ፣ ዘሆ ጽቡጣም ለሀለው እስራኤልይን እግል ልትዐጠቆ ወትንከር ራድኢት እንሳንየት እግል ትትአከድ ፋነያ። እምበል እሊ አጀኒት እንዴ ሓበርከ እት መደኒን ጀረ ለሀለ ቀትል ክምሰሌሁመ፣ እስራኤል እት ግብለት መንጠቀት ቀዘ መዲነት እንሳንየት እግል ትክለቅ ለሰተተቱ በርናምጅ ሰቀያ። እግላ ሸሬሕ ውዘራእ ካርጅየት አውስትራልያ፣ ኦስትርያ፣ ቤልጅም፣ ካናዳ፣ ዴንማርክ፣ እስቶንያ፣ ፊንላንድ፣ ፈረንሳ፣ አይስላንድ፣ አየርላንድ፣ ኢጣልያ፣ ጃፓን፣ ላቲቭያ፣ ሊትዌንያ፣ ሉክሰምበርግ፣ ሆላንድ፣ ኒውዚላንድ፣ ኖርወይ፣ ፖላንድ፣ ፖርቱጋል፣ ስሎቬንያ፣ እስፓንያ፣ ሽዌደን፣ ስዊዘርላንድ ወብሪጣንያ፣ ክምሰሌሁመ እትሓድ ኦሮባ ክምሰል ፈረመ እቱ ሸርሐ። ምናተ፣ እስራኤል ለሸሬሕ እት ሐረከት ሐማስ ልእከት ካጠት ለለሓልፍ ቱ እት ትብል ነክረቱ። ወካይል እስራኤል ወሐረከት ሐማስ እት መዲነት አደውሐ ቀጠር ሙባሽር ለኢገአ ህድግ አብጠሮት ዘብጥ እቱ አትያም መጸንሐው። አስክ እለ ላኪን እት ለገአ ልግበእ እትፋቅ እግል ልብጽሖ ክም ኢቀድረው ቱ ለልትሐበር። እስራኤል እት ወርሕ ጃንዋሪ 2025 ምስል ሐረከት ሐማስ ለበጽሐተ እትፋቅየት አብጠሮት ዘብጥ እት ወርሕ ማርስ እንዴ ኬደተ፣ እት መንጠቀት ቀዘ ዋስዐት ፊራሮ ዐስከርየት ወደ ክምሰል ህሌት ለልትአመር ቱ። እስራኤል ምን ወርሕ ኦክቶበር 2023 እንዴ አንበተት፣ እት መንጠቀት ቀዘ ተአጀርዩ ለህሌት ህጁማት መብዝሖም አጀኒት ወአንስ ለብእቶም፣ ዝያድ 56,000 ፈለስጢኒ ልትቀተሎ ተለው፣ እብ ሑዱ 134,000 ክም ተሓከረው ተቃሪር። ሹክራን ሓምድ አቡበከር። ዲብ ብዕድ ኸበር ምን ንትዓዴ፣ ኢራን ወሰለስ ደውለት ኦሮባ በህለት ፈረንሳ፣ ጀርመን ወብሪጣንያ በርናምጅ ነወዊ እባ ከስስ እተ መጽእ ሳምን ህድግ እግል አንብታ ከም አተፈቀያ ዒማት አክባር ሸርሐያ። ለህድግ እታ ትመጽእ 25 ጁላይ እት መዲነት እስጠንቡል ቱርክያ እብ ደረጀት ነዋብ ውዘራእ ካርጅየት ከምሰል ልሰርገል በዐል ልሳን ውዛረት ካርጅየት ኢራን እስማዒል ባጋይ እተ እግሉ ሀባ ሸርሕ ሰሕፊ ቱ። እሊ ህድግ እግል ልግበእ ስቱት ለሀለ ውዘራእ ካርጅየት ፈረንሳ፣ ጀርመን ወብሪጣንያ፣ ከምሰልሁመ መስኡለት ስያሰት ካርጅየት እትሓድ ኡሮባ ካጃ ካላስ ዮም 17 ጁላይ ምስል ወዚር ካርጅየት ኢራን ዐባስ ዒራቅጂ ሐቆ ነዐር እስራኤል ወኢራን እተ እግሉ ወደው ናይ ሰልፍ ህድግ እብ ተለፎን ቱ። ፈረንሳ፣ ብሪጣንያ ወጀርመን እተ ሐልፈ ሳምን ኢራን ዲብ ቀድየት በርናምጅ ነወዊ አስክ ደንጎበ ዲሰምበር 2025 ምስል አሜሪካ እት እትፋቅ ኢበጽሐት እግላ ቀደም 10 ሰነት ለትረፍዐ መነዕ እብ ድግማን መሳደቀታ እግል ልርከብ እግል ልሽቀያ ከምቱ ሕቡራት ከም ዐለየ ልትአመር። ለእትፋቅ ኢራን በርናምጅ ነወዊ እግል ተአንቅስ እብ መቃብሊ ህዬ ዲበ ቅሩር እተ ለህላ መኔዕ አሜሪካ እግል ልትረፈዕ ለልብል ለልትረከብ እቱ ዐለ። ምናተ፣ ሰነት 2018 ምነ እትፋቅ ለፈግረት አሜሪካ እት ኢራን እብ ትሉሉይ መኔዕ እቱ እንደ ሳደቀት እት ፈዓልየት ዲብ ብቆት ከምሰል ከሬት ተቃሪር ለአፍህሞ። ናይ ደንጎበ ከበር። ሕኩመት ብሪጣንያ እት ዮም 21 ጁላይ ምስል መጃል ብትሮል ሩስያ ለልትጻበጥ መነዕ ሐዲስ እቱ ሳደቀት። ለመነዕ ሐዲስ እት ጸዕነት ብትሮል ለከድመ 135 ባክራት ወክልኤ ሸሪከት ሩስያ ሀደፍ ለወደ ከም ዐላቱ ለልትሸረሕ ሀላ። ወዚር ካርጅየት ብሪጣንያ ዴቪድ ላሚ እተ እግሉ ሀበ ሸሬሕ፣ ለመነዕ ሐዲስ እተይ መጃል ብትሮል ሩስያ ለለትሓውን ከምሰልቱ ሐበራ። ለምስዳር አተላላይ ናይለ ድወል ምውዳቅ ጸሓይ እት ዐዱ ወድያሁ ለለየ ጻብኢት ከምቱ ለሸርሐት ሕኩመት ሩስያ ረድ ፍዕል ከም ተህይብ እቱ ሕዝርት ህሌት። ብሪጣንያ እት ቀድየት ሸፍ ዩክሬን ትተብዑ ለህሌት ስያሰት ጻብኢት እንዴ በጥረት ምኑ ለሐርብ እብ ገበይ ሰላም ሕሉል እግል ልርከብ እግል ልጅሀደ ሕኩመት ሩስያ እብ ትሉሉይ ትትላከ ጻንሐት ተ። ብሪጣንያ ቀደም እላመ እት ረአስ 2000 አፍራድ ወመአሰሳት ሩስያ መነዕ ከምሰል ቀረረት ለልትፈቀድ ቱ። አርእስ አክባር እንዴ ደገምነ እግል ንሳረሕ ምንኩም። ዲብ ሙዴርየት መንደፈራ ወማይ ምነ ወራታት ተዕሊም ትጌመማ። እት አቅሊም ጋሽ በርከ ፊራሮ ደረሰ ዐማር ወራታት ሕሙድ ልሰርገል ሀላ። እት ማይ ሐባር እግል ሐረስቶት ተእሂል አዳለዮት ቀፈን ህብ ተህየባ። ዲብ ቀዘ 25 ደውለት እስራኤል ህጁማት እግል ተአብጥር ትላከያ። ኢራን እተ ትመጽእ ሳምን እብ ክሱስ በርናምጅ ነወዊ እት ህድግ ከምሰል ተአቴ ትሸርሐት። ወሕኩመት ብሪጣንያ ምስል መጃል ብትሮል ሩስየ ለልትጻበጥ መነዕ ሐዲስ እቱ ሳደቀት። እግል ዮም ለዳለ አክባር ቀበት ዐድ ወካርጅ ዲብ እለ ታምም ለብጀቸ እግል እሳረሕ ምንኩም ቱ። ምሴት ኬር ወበርከት ምስል ለተለ በርናምጃትና።